ຕໍ່ຈາກຕອນທີ່ແລ້ວ. ປັ້ນພູດຢ່າງພາກພູມໃຈ ທຳເອົາຮັງໂຕຫົວເລາະກັນລັ່ນ. ບ້ານຫຼັງນີ້ໄມ່ມີອະໄລຫຼູຫຼາ, ໄມ່ມີເຄື່ອງປະດັບອາກາດ, ໄມ່ມີໂທລະທັດ, ໄມ່ມີອິນເຕີເນັດ, ແຕ່ອົບອຸ່ນໄປດ້ວຍຄວາມຮັກ, ຄວາມເຂົ້າໃຈ ແລະ ສຽງຫົວເລາະ. ຫຼັງຈາກທານຂ້າວ, ປູຈັນພາປັ້ນໄປສອນລ້ຽງຄວາຍ, ພາໄຖນາ, ເດີນລຸຍໂຄນກັນ, ຫົວເລາະໄປທັງທຸ່ງ. ແມ່ນ້ອຍເອງກໍນຳກ້ວຍມາປູກ. ຫຼັງຈາກນັ້ນ, ປັ້ນວິ່ງກັບມາຊ່ວຍຂຸດດິນ, ແລ້ວເຜີທຳຕົ້ນກ້ວຍລົ້ມລົງ. ໂອ້ຍ ແມ່, ປັ້ນຂໍໂທດ, ປັ້ນທຳຕົ້ນກ້ວຍລົ້ມ, ເດັກນ້ອຍລະໜ້າ. ແມ່ນ້ອຍມອງລູກຊາຍກ່ອນຍິ້ມແລ້ວລູບຫົວເບົາໆ. ໄມ່ເປັນໄລລູກ, ປູກໃໝ່ໄດ້. ທີ່ສຳຄັນຄືປັ້ນຕັ້ງໃຈຊ່ວຍແມ່, ແຄ່ນັ້ນກໍພໍແລ້ວ. ປັ້ນຍິ້ມກວ້າງທັງທີ່ເປື້ອນໂຄນ. ແມ່ໃຈດີທີ່ສຸດເລີຍ. ເຢັນວັນນັ້ນຄອບຄົວເລັກໆກັບມາລວມຕົວອີກຄັ້ງ. ໃຕ້ບ້ານໄມ້, ປູຈັນເລົ່ານິທານສະໄໝກ່ອນ, ແມ່ນ້ອຍຍ່າງ ຍ່າງປາດຸກທີ່ເພິ່ງຈັບໄດ້ຂ້າງຄອງ. ເດັກຊາຍປັ້ນນັ່ງຟັງຕາແປວ. ປູເລີຍຈັບປາຕົວໃຫຍ່ຂະໜາດນີ້ໄໝ? ປັ້ນຖາມ. ເຄີຍຊິ ຕົວຂະໜາດແຂນປູນີ້ແຫຼະ. ປູຈັນທຳມືປະກອບ. ໃຫຍ່ເກີນຈິງ. ໂຫ ປັ້ນຢາກຈັບໄດ້ບ້າງ. ເດັກຊາຍພູດຢ່າງຕື່ນເຕັ້ນ. ຖ້າງັ້ນ ພรุ่ງນີ້ປູຈະພາໄປວາງໄຊກັນເອົາໄໝ? ເອົາຄັບ. ຄ່ຳຄືນມາເຢືອນພ້ອມ ຂອງດິນຫຼັງຝົນ, ໄຟຕະກຽງຖືກຈຸດຂຶ້ນທີ່ກາງບ້ານ. ສຽງຈິ້ງຫຼີດຮ້ອງແຊວມາເປັນຈັງຫວະ, ຜ້າຫົ່ມຜືນບາງກັບອ້ອມກອດຂອງແມ່ ທຳໃຫ້ປັ້ນຫຼັບຕາລົງຢ່າງອົບອຸ່ນ. ໃນໂລກທີ່ວຸ່ນວາຍ ແລະ ປ່ຽນແປງທຸກວັນ, ຍັງມີບ້ານເລັກໆຫຼັງໜຶ່ງທີ່ຍັງຄົງເກັບຮັກສາຄວາມສຸກລຽບຮ້ອຍໄວ້ຢ່າງໝັ້ນຄົງ ແລະ ນັ້ນຄືບ້ານຂອງພວກເຂົາ, ບ້ານເລັກກາງທຸ່ງນາ.